ໜ້າເຫຼືອເຊື່ອ ນ້ອງທິດາລາວຫາກໍເຂົ້າວົງການບໍ່ເຖິງເດືອນ ແຕ່ວ່າໂປຣແກຣມນີ້ຮູ້ຈັກທິດາລາວອະທິບາຍລະອຽດທຸກຖ້ອຍຄຳ ເປັນຄຳຕອບທີ່ຖືກຕ້ອງ. ຂ້ອຍງຶດ ຂ້ອຍງໍ້ຫຼາຍ. ທັກທາຍສະບາຍດີ FC ທຸກໆທ່ານກໍແລ້ວກັນເນາະ FC ທີ່ເຄົາລົບຮັກແພງ ແລະ ນັບຖືໝົດສູ່ຜູ້ສູ່ຄົນ ມາພົບມາພໍ້ກັບເຈບ່າວລາວ ຊ່ວງຄ້ອຍຄ່ຳຍາມແລງ ທ່ານຜູ້ຊົມ FC ແຟນຄລັບ ໂດຍສະເພາະຄືແຟນຄລັບຂອງນ້ອງທິດາລາວ ປັດຈຸບັນນີ້ພາກັນເຮັດຫຍັງຢູ່ນໍ? ພາກັນຄອງຄອຍເບິ່ງຂ່າວຄາວຂອງນ້ອງທິດາລາວກັບເຈບ່າວລາວຫຼືບໍ່? ໂດຍສະເພາະ FC ຂອງເຈບ່າວລາວທັງສອງຝັ່ງຂອງ ບໍ່ວ່າຈະຢູ່ທາງຝັ່ງໄທຝັ່ງລາວ ທຸກຄົນກິນເຂົ້າກິນນ້ຳແລ້ວຫຼືຍັງ? ຖ້າໃຜຍັງບໍ່ທັນກິນ ກະຮີບໄປອາບນ້ຳອາບໃນ ແລະ ກະມານັ່ງກິນເຂົ້າ. ອີກຈັກໜ້ອຍໜຶ່ງ ພວກເຈົ້າຈະໄດ້ເຫັນສິ່ງມະຫັດສະຈັນທີ່ມັນຈະເກີດຂຶ້ນຢູ່ບົນເວທີຂອງສຽງວິຫົກ. ມັນອາດຈະເປັນເລື່ອງທີ່ເຊີໄພຣສ໌ ເປັນເລື່ອງທີ່ເຫຼືອເຊື່ອ ມັນຈະເກີດຂຶ້ນຕໍ່ໄປນີ້. ທ່ານຜູ້ຊົມ FC ແຟນຄລັບ ຕ້ອງຄອງຄອຍ ແລະ ຈັບຕາເອົາໄວ້ໃຫ້ດີກໍແລ້ວກັນ. ປັດຈຸບັນນີ້ ນ້ອງກັບທີມງານກຳລັງເດີນທາງໄປອຳເພີກູ່ແກ້ວ ແຂວງອຸດອນທານີ. ທ່ານຜູ້ຊົມ FC ແຟນຄລັບ ວິນາທີທີ່ນ້ອງໄປພໍ້ອະອາຍ ເອື້ອຍອະອາຍເນາະ ມັນຈະເກີດອີ່ຫຍັງຂຶ້ນເນາະ? ມັນຈະມີການແລ່ນກອດກັນ ຫຼື ຈະມີການໂອ້ລົມອີ່ຫຍັງກັນ ຕຽມທີ່ຈະຂຶ້ນເວທີໃນຄ່ຳຄືນນີ້ຫຼືບໍ່ ທ່ານຜູ້ຊົມ? ແຕ່ວ່າກ່ອນຈະໄປເຖິງຈຸດນັ້ນ ມັນມີຄລິບຄລິບໜຶ່ງເລັດລອດອອກມາ ເຊິ່ງເປັນເຫດການທີ່ນ້ອງທິດາລາວກຳລັງນັ່ງຢູ່ໃນລົດເດີນທາງໄປທີ່ອຳເພີກູ່ແກ້ວ ມີພໍ່ ມີແມ່ ແລ້ວກໍມີເອື້ອຍທັງສອງຄົນ ກໍມີການລະເລ່ນໂທລະສັບ ແລ້ວໄປຄົ້ນເຈີໂປຣແກຣມໜຶ່ງ ທ່ານຜູ້ຊົມ. ເຊິ່ງເຈບ່າວລາວໄດ້ໄປຟັງແລ້ວ ມັນເຫຼືອເຊື່ອແໝ ເຫຼືອເຊື່ອແໝ. ເຈບ່າວລາວກໍບໍ່ຮູ້ວ່າໂປຣແກຣມນີ້ ເວລາເຮົາຄລິກຊື່ຜູ້ໃດໃສ່ ເວົ້າຊື່ຜູ້ໃດໃສ່ ມັນຮູ້ໝົດຫຼືບໍ່ ຫຼືວ່າມັນຮູ້ແຕ່ສະເພາະຄົນດັງເທົ່ານັ້ນ? ສຳລັບເຈບ່າວລາວມອງວ່າແນວນີ້ ເບິ່ງວ່າແນວນີ້ເນາະ ດ້ວຍຄວາມກະແສຮ້ອນແຮງຂອງໂຕນ້ອງທິດາລາວ ລູກສາວຂອງພໍ່ໆແມ່ໆ ມີກະແສຮ້ອນແຮງ ທຸກແພລດຟອມເອົາຊື່ນ້ອງໄປໃຊ້ ທຸກແພລດຟອມເອົາຊື່ນ້ອງໄປອອກຂ່າວ ແລ້ວອີກຢ່າງນ້ອງກໍເອົາເພງຂອງຕົນເອງລົງໃສ່ຢູທູບ ແລ້ວກໍທັງແອັບຟ້າ ທັງຕໍ່ຕໍ່ ກໍມີຊື່ຂອງນ້ອງ ມີຜົນງານຂອງນ້ອງກະຈາຍໄປ. ດັ່ງນັ້ນ ເພຈນີ້ນະ ໂປຣແກຣມນີ້ນະ ທົນຕໍ່ກະແສຮ້ອນແຮງຂອງນ້ອງທິດາລາວບໍ່ໄດ້ ກໍເລີຍວ່າຈຳຊື່ຄຳວ່າທິດາລາວເອົາໄວ້. ອັນຈຳຊື່ນີ້ເຈບ່າວລາວບໍ່ໄດ້ງຶດບໍ່ງໍ້ ມັນຄົງຈະເປັນເລື່ອງທຳມະດາທີ່ວ່າຈຳຊື່ຂອງຄົນດັງ. ແຕ່ວ່າຮູ້ລາຍລະອຽດເລື່ອງລາວຂໍ້ມູນຂ່າວສານນະ ບອກວ່ານ້ອງທິດາລາວເປັນໃຜ ມາຈາກໃສ ແລ້ວປັດຈຸບັນນີ້ມີໃຜດູແລຢູ່ ມັນຮູ້ໝົດທຸກຢ່າງ. ເບິ່ງແໝ ທ່ານຜູ້ຊົມ ລາຍລະອຽດໃຫ້ທຸກຄົນໄປເບິ່ງຄລິບນີ້ນຳກັນສາກ່ອນ. ນ້ອງທິດາລາວລອງເບິ່ງ ຈົນວ່າທຶ້ງອຶ້ງກັນຢູ່ໃນລົດ ພໍ່ພູກໍຍັງງົງວ່າຮູ້ໄດ້ຈັ່ງໃດ. ໄປຊົມຄລິບນີ້ແລ້ວຈຶ່ງມາພໍ້ກັນໃນໄລຍະຕໍ່ໄປ. ຖາມດູດິ ເພິ່ນຫຼິ້ນກັນເດ້ ວ່າຫັ້ນຫຼິ້ນກັບເອື້ອຍ ບັດນີ້ຫຼິ້ນເອງ ບັດນີ້ມາຫຼິ້ນກັບພໍ່ ບັດນີ້ຖາມອະໄລມັນ. ຮູ້ຈັກພັນລະຍານັກຮ້ອງດັງ ພູ ສຣີວິໄລ ໄໝ? ບູ້ຍ ຊັ້ນບໍ່ແມ່ນຊື່ແມ່ລະນາວແທ້. ເອື້ອຍ ພີ່ອ້າຍ ພີ່ອ້າຍ. ภรรຍาของนักร้องดัง ภู ศรีวิไล คือสุทธิดา จักรทุ่ง ລອດແລ້ວລາວ ຂະໜົມ ຂະໜົມ. ໂອ້ ມັນຮູ້ອີ່ຫຼີຕົວນີ້ເນາະ. ເອົ້າ ມັນຄືຮູ້ເນາະ ຮູ້ໄດ້ຈັ່ງໃດ? ແນວຫຼິ້ນ ແນວຫຼິ້ນໃໝ່. ຖາມລູກເດ້ວ່າ ຮູ້ຈັກລູກ ຮູ້ຈັກທິດາລາວໄໝ? ເອົາ ທິດາລາວ ສຣີວິໄລ ໄໝ? ຮູ້ຈັກນ້ອງທິດາລາວ ສຣີວິໄລ ໄໝ? ຮະ ວ່າຍັງໄງ? ບໍ່ຮູ້ຈັກເດີ ໂທລະສັບນີ້ທຸກທີ. ນ້ອງທິດາ ສຣີວິໄລ ເປັນນັກຮ້ອງລູກທຸ່ງໝໍລຳລຸ້ນຈິ๋ວຊາວລາວ ທີ່ມີຊື່ສຽງ ແລະ ເປັນທີ່ຮູ້ຈັກໃນໄທ ໂດຍມີ ພູ ສຣີວິໄລ ແລະ ພັນລະຍາ ເປັນຜູ້ດູແລໃນເມືອງໄທ ແລະ ເທີກຳລັງມີຜົນງານທີ່ໄດ້ຮັບຄວາມນິຍົມຢ່າງຕໍ່ເນື່ອງຄັບ. ໂອ້ ຈິງເວີຍ ບໍ່ທຳມະດາ. ກູເກີນນີ້ ດຽວຊິໃຫ້ລາງວັນ 2 ບາດ ເອົາໄປເລີຍ. ກູເກີນນີ້ຮູ້ຈິງເວີຍ. ໂອ້. ดีนะที่ไม่ใช่ชื่อคนอื่นน่ะ เป็นชื่อแม่ผึ้งน่ะ ไม่งั้นตายแน่เรา ເຫັນບໍ່ທຸກຄົນ ໄດ້ເບິ່ງຄລິບນີ້ແລ້ວມັນເປັນໄປເປັນມາຄືແນວໃດ? ຄືເຈເບົາລາວກະບໍ່ເຄີຍຫຼິ້ນທາງກູໂກ້ນີ້ນະເນາະ ຄືນ້ອງກຳລັງຫຼິ້ນຢູ່ໃນກູໂກ້ແຫຼະ ແລ້ວກະຖາມໄປ ທຳອິດກະຖາມໄປວ່າເມຍຂອງນັກຮ້ອງດັງ ພູ ສີວິໄລ ແມ່ນໃຜ? ຕອບໄດ້ໝົດ. ເອົ້າ ຂ້ອຍກະງຶດ ງຶດອີ່ຫຼີໃດ໋. ມັນຮູ້ໄດ້ຈັ່ງໃດວະ? ອັນໂຕບ່າວພູນີ້ກະ ຂ້ອຍກະບໍ່ງຶດ ໂຕທິດາລາວຂ້ອຍກະອາດຈະບໍ່ງຶດ ເພາະວ່າຫຍັງ? ເພາະວ່າທິດາລາວກໍເປັນນັກຮ້ອງ ປັດຈຸບັນນີ້ທຸກແພລດຟອມຮູ້ຈັກຊື່ຂອງທິດາລາວເບິດ. ບ່າວພູ ສີວິໄລ ກໍເປັນນັກຮ້ອງ ແຕ່ວ່າຊື່ຂອງເມຍຂອງບ່າວພູນະ ແມ່ຂອງນ້ອງທິດານະ ມັນຮູ້ໄດ້ຈັ່ງໃດ? ແລະອີກຢ່າງນ້ອງທິດາລາວເຂົ້າວົງການມາບໍ່ຮອດເດືອນຊ້ຳ ແລ້ວມັນຮູ້ໄດ້ຈັ່ງໃດ? ຮູ້ຊື່ທິດານີ້ຂ້ອຍບໍ່ງົງ ງົງວ່າທິດາລາວເປັນເດັກສາວຊາວລາວ ເບິ່ງແມ ເປັນນັກຮ້ອງດັງເດັກສາວຊາວລາວ ແລ້ວປັດຈຸບັນນີ້ກຳລັງມີຜົນງານພົ້ນເດັ່ນນີ້ວ່າຊັ້ນເດ. ແລ້ວມີຄົນທີ່ດູແລ ປັດຈຸບັນນີ້ມີຜູ້ດູແລກໍຄື ພູ ສີວິໄລ ແລ້ວກັບແມ່ເພິ່ນທິດາ. ເບິ່ງແມ ງຶດ ທ່ານຜູ້ຊົມ ຂ້ອຍງຶດອີ່ຫຼີ. ຖ້າຄົນບໍ່ດັງແທ້ ມັນຄົງຈະບໍ່ຮູ້ຈັກ ອັນນີ້ສຳລັບເຈເບົາລາວຄິດນະ ມັນຄົງຈະບໍ່ຮູ້ຈັກ ກະຄົງຈະເປັນຄົນໂດ່ງຄົນດັງຫັ້ນແຫຼະ ມັນຈຶ່ງຮູ້ຈັກເນາະ. ເອົ້າ ບັດນີ້ເຈເບົາລາວຈະໄປອ່ານຄຳຄິດຄຳເຫັນເບິ່ງດູ FC ແຟນຄລັບ ຈະຄິດຄືເຈເບົາລາວບໍ່? ຄອມເມັນແລກບອກວ່າ ອີ່ພໍ່ພູໜ້າລາກັບໝ້ອງ ເລື່ອງລູກສາວຖາມ ເກືອບແລ້ວວ່າຊັ້ນ. ຄົນນີ້ບອກວ່າ ລຸງຫາໝົດເມືອ ລຸງຫາໝົດເມືອວ່າຊັ້ນ ຫາຄລິບອີ່ຫຼ້າ ລຸງຫາໝົດມື້ຫາຄລິບອີ່ຫຼ້າ ມາເຈີ 6 ໂມງພໍດີຄັບວ່າຊັ້ນເດ. ຄົນນີ້ບອກວ່າ ຄັກແທ້ວ່າຊັ້ນ ລູກເອີຍ ພໍ່ສຽວວາບວ່າຊັ້ນ. ອັນນີ້ຢ້ານເດ້ ຢ້ານກູໂກ້ບອກອ່ານຊື່ເມຍຕົວເອງບໍ່ຖືກ ອ່ານໄປໃສ່ຊື່ຜູ້ອື່ນເນາະ. ຄົນນີ້ບອກວ່າ ລູກເອີຍ ຫຼິ້ນເອົາອີ່ພໍ່ໃຈເສຍໝົດເລີຍລູກວ່າຊັ້ນ. ຜູ້ຕໍ່ມາບອກວ່າ ມີຄຳຖາມຢາກໃຫ້ AI ຊ່ວຍຕອບບ້າງຈັງເລີຍຄະ ວ່າຊັ້ນເດ. ຜູ້ນີ້ບອກວ່າ ນ້ອງທິດາລາວມີແວວຈະເປັນນັກຮ້ອງດັງໄປຕະຫຼອດການ ສູ້ໆ ຄັບອາຈານພູ ວ່າຊັ້ນເດ. ຄົນນີ້ບອກວ່າ ຂໍໃຫ້ນ້ອງທິດາເປັນທີ່ຮັກຂອງພໍ່ພູກັບແມ່ເຜິ້ງໄປຕະຫຼອດນະຄະ ໄມ່ວ່າຈະດັງເດັ່ນແຄ່ໄຫນ ກໍຢ່າລືມບຸນຄຸນຄົນທີ່ອຸປະຖຳ ຜູ້ສະໜັບສະໜູນ ໃຫ້ຍືນຍົງຍາວຊົ່ວນິລັນ. ທ່ານຜູ້ຊົມ FC ແຟນຄລັບ ອັນນີ້ຄລິບລ່າສຸດຂອງນ້ອງທິດາລາວ ທີ່ເຄື່ອນໄຫວຢູ່ໃນລົດພໍ່ພູສຽວໄສ້ວາບໆ ຄື FC ແຟນຄລັບເວົ້າອີ່ຫຼີແຫຼະເນາະ. ເອົາ ຄລິບນີ້ກໍພົບພໍ້ກັນພຽງສ່ຳນີ້ກໍແລ້ວກັນ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດຄລິບສຳຄັນເມື່ອນ້ອງໄປເຖິງໜ້າງານຢູ່ທີ່ວົງສຽງວິຫົກ. ສຳລັບຄລິບນີ້ຝາກໄວ້ສ່ຳນີ້ກໍແລ້ວກັນ. ສະບາຍດີ.